ፕሊና ቻህራይ። ከብቲ ይቕደም ካብ ስዊሩ፣ ይነጋ ብድመደር ንኹን፣ ይነ ሕልባ ቁርጥጢ፣ ጢላይ ዋዲው ባሸር ንኹን። እብንትዋን ሰንጋኩስቱ፣ ይነ ካሊል ኣንገል ንኹን፣ ይነ ገድት ፈጃይ ንኹን። ፕሊነ ጃህራይ ሰንበርሽጋኽ ዩቱብ ደርብድ፣ ሰሊንኻ ኤርሳት ሳብ ሳተላይት ደርብድ ጠላቕሶቕ። ደሀይ ብሊና ኩን። ሕሹማን ራድዮረር ሸኑረንቲ ወርክ መደባኑ ውራሕ ኣቐፍት ንኹን። እንሓን እንክንትስቴ ሰነንክኽ ራድዮራ ንርወክት ለእርሱረን በትማ ተልዶን ጎቢላኽታሲ ሸኑርት ኖላ ሕሽምት ዓደምሩ ንንኪር ክማናታዲ እሌሌስኖኩም እነ ተለየ ሰነገን። ሰልፋ ከበር ወር ድሪር ኡናሩ ሊንገር ስታት ዓፍየቶኽ ካንሰር ስቋላኹት ዶክተር አሚነ ክዳኔ ስደለመኽ ሲኾር በና፣ ሲኾር ስታት ዓዋዲሮኽ ስምዶት ቋላኹት ዶክተር ክፍለማርያም ሐምዴድ እስቴኽ ጂንጋ ሲኾርዲ ደንጎበ ድግን። ነብነበክልኻ እንተትፈየግ ድረ ይረጎ ወሊሲ ካተር ስሮ ሁምበቲ። እመ ሕሹማን ሸኑረንቲ ከበር ኡናሮኽ ልካስኖኩም። ጃብረያ። እንተ ግናይ በህር ሸኑረንቲ ብሊነ ጀህራይ ሚድዩ ኣኾርሰኾን ሕንጉእ ሰጊኩም ዑፍያን ዋንቲትኖ ሳድነኩን ሰላመ ስስኩስነኩንልኩም። ተለይድኖኻ ከበር ኡናሩሲ ናት ንምተርሲኖ። ብሽክሌተት በደራኒ የንተ ቢንያም ግርማይ ናንግር ሰርገለድ ዓጃይብ ከደሞ። ጀርመን ትልድ ጉረር ጥያረቲ ኤሪትሬር ጀህጡቕ 10 ደጉሪን ጌብትቲ። ፕሬዚደንት ኢሳያስ ኣፈወርቂ ኣፍሪካ ኢታሊ ሳሜት ይስተኽ ዕግሎት ለሐደሮ። ኣብይ ኣሕመድ ስመርሕ ስተኽ ገንዳ ሕክም ሸኸንትል ዲፕሎማሲር ክደም እቶ ቢውል ሀሽኪብ ጎፍዮ ክንኮ። ሱዳን ሊ እንሽኽ ድቁብ ተለለየ ክንኮ። የውድናት ተከውዲ ትልትልም ከበር ውልካስኖክም ኢነ ድግጃ። ብሽክሌታትት በደራኒ የንታ ዋርዶት ለርስታ ኤርትሪ ኹረ ቢንያም ግርማይ ናንግር ኣውስትራሊል እምድ 2024-2026 ሰጃ ሹር ካስት ክላሲክ ያኽስንግድ ወጨምሰኽ ዋርዶትል ሰልፈፌ ናንግር ህጃም ከደሞ። እነ ዋርደኒል ቢንያም ግርማይ እን ኤሊቪያ ቢቪያኒ ይስተኽሱ በደሮ ብራ ወስ ሰርጌ ሰመጭ ነዲን ኒሹዲ ኒከውድኒ በለዲት ሐበንዱቕ። ኒው ኣፍሪካን ይስተኽ ጆርናል ቢንያም ግርማይ 100 Most Influential Africans 2023 ሊኽ ሰልፍል ዴሚተው ኣፍሪቂ ቁርና ዶል ወልስኪደ ጨለ ወውልድ 2023 ውልድ ይስቶ ሺብ ስተዋኔት በርህዶ። ብሊነ ጃህራይ ሚድያ በጋ እነ ሰርገል ንትፈርሓስ በርህድሩ ቢንያም ዲኒ ከውዲት ዋዲ ክኩም የቲሎም። ዶቸ ቬለ ያኹድ ርስታኽ ራድዮረ ጀርመን ዱኽ ሐበረሰና ኣነሊና ባርቤክ ይስትረሪ ጀርመን ዲ ጋራት ከደን ውድ ሚኒስተር ጥያረት ጅቡት ኣኽራሲ ክፈርዱ 10 ኤርትርየር ጀህቱ ኩልቱረ ሰነ ኤርትርየ ገብሮላ ስዑድየ ወንተር ደገምሮ ኒልድ እር ደርቢ ጅቡት ፈርደት ሐበሮ። ኣነሊና እነ እንሽኽ ሱዳን ኹሪኽ ርሂት እርጊ ንስኮት ተለለይ ኹን ያኹድ ኢጋድ ርመድ እርደድ ጂንግስ ተፈርድ እግረ ኣኽረትር ደለይ ሶምቦ። ኤርትርያ እና ኣነሊና ባርቤክ ጀርመን ዲ ጋራት ከደኑድ ሚኒስተር ጨዓንስሮ እርግረር ጥያረቲት 10 ደጉሪን ውሪኽ ጌብቲን ለኻ ናን ኣኽራሲ ቀጥስተኽ ምስምሰ እላ ጋብሱ ኹር ሓቐፎም ቦ። ንርኻ ጅቡቲ ርደን ብኽር ኬንያ ፈርዶ ፕሬዚደንት ኬንያ ዊልያም ሩቶ ዲ ህደግ ስንግሬት ሐበርሶ። ፕሬዚደንት ኢሳያስ ኣፈወርቂ ኣፍሪካ ኢታሊ ሳሚት ይስተኽ ጥልያን ብረዲ ኣፍሪቂ ውዲር ዕግሎ ጥልያን ብሪ ሚኒስተር ሰልፍሪ ጆርጅያ ማሎነ ሽንግራኹል ሓደርዶ ሰንበር ሽጎኽሲ ጥልያን ብሪ ዔረ ተርስቶ። እን ዕግሎኻ ሰንበር ስተርዮ ሰኑት ተመሞቕ። እነ ህደፍ ኒን ሌንገ መኸለ እርጋ ኩላኾ ላኳ እነ ኣፍሪቂ ኢልት ረቢ እንተረው ላጪ ንሓለ ጠዋ ከደዊረ ያኽጉን እን ሊንገርኻ ሪኒወብል ኤነርጂ ደቕብ ኤሌክትሪኮኽ ወረኸ ደቕብ ኳሊል ደረር ሰኽሱቕ ኣለኹት ጂንግስትነግን። እነ ዕግለኒን ሰኑት ድሙስ ቱንሲ ማታይ ፕላን ይስታ ይኖሽንግናኽ ስታት ፍድሮሎም ጆርጅያ ኒት ከደምድነ ዋስስትንጊነ ድሙነት እርስቶ። እነ ጋርኒል ተርሲ ሰነ ባጀት ወሪ ማል 1.1 ቢልዮን ዩሮ ጥልያን ብረኡቶ ኣኽረት ኔስ ኡሩኸ ኣፍሪቅ ኢልት እነ ህረብየክ እንተረውስ ደውስኒል ሰድል አስትሮ ጨበርቱ አኽረትር እን ሀደፍል በርሆ። አፍሪቅ ጀህትት ገሪው እነ ማልኔን ከለለው ግናት ከደምስረ ገረ ሰኹላር እላ ይነቃበቡን ውሎም ፕሬዚደንት ኬንያ ዊልያም ሩቶ ደአም ተርሲ ሰኒል ባጀት መቁላ አኽላ እዩ ከለብርኹሎም። ጥልያን ብሪልድር ሚኒስተር ሰልፈ ጆርጂያ ማሎኔቲ ዓዲተው እነ ሰላድኔን እማነ ሌስሕ ድላኹ ደውለ አፍሪቀ ስካበነ ይስተደለ መርገው ግንግራ ባጀት ሓዳይስ አኽላ እማ ኒን ምለነግን ዩኑ ዓዲት ንኹሉ። እነ ዕግለ ኒል አፍሪቅ ኢልት ሕበር ሰርገው ፕሬዚደንት ኢሳያስ አፈወርቂ ዲ ኢትዮጵያ ሚኒስተር ሰልፉኽ አቢ አሕመድ ዲ ሐሰን ሼክ መሐሙድ ሶማል ዲ ዊልያም ሩቶ ኬንያ ዲ ሪው ዲ እርግነት ጠርእስተው። ሐሰን ሼክ መሐሙድ እና ህረብየንቲት ጌብ ኒኽ ስቋላኹል ወንተሱ ህምቡ እነ ኢትዮጵያ ሶማሊላንድ ድገ ኢስትንግር ህምብራኽ Memorandum of Understanding ላኽ እንዶቢል እንሽኽዲ ድርጋን ድመነዮ ጊኽ አፍሪቅ ይኹልት ገሪው ደንበል ድሮ ፈራኽ አኸት ደንበል ነዋነንጋ ለጭነ ከብተገት በርህዶ ኒን ወለይ ደኹድ ደውሲ ሰነ ጀረብ ሲሮሉ ክሜት ሀደጉኹማ እን ሀደፍሲ ኒሹር ጋድል ኸድ ነፍዕስቱ ኹሉ ይስቱ። ንት ስምስም ጥልጋብቴ ኽዋነን እርስትሪ ፕሬዚደንት ኢሳያስ አፈወርቂ ነወይ ዕግሎ በህር ጆርናላ ድረዋዲዲ ቴሌቪዥን ዲር መኸለ እሮ ህምበኹል ሐደረ ዋኑ ብርጌድ ንሐመዱሩ ኒል እርስኖ ላረ ዓዲት ነቋሊስ ነናብና ወንቀሪሳኽ አኸምቦ። ክሊት ኦሮምዩኽ ይስተኽ እቶቢል አካን በህር ኮት አዲስ አበባ ገቢልት ተርዮ ኬኒ ግንድል አኽራሲ ፈራኽ አኾ ከው ሰላዲ ክሚረ ይስተውክ ሻክስቲኔክ ሰላዲ ነኸ ይስትኖ ኒል አጎይ ሰነኽ አካን አኸ ዋኔት ዘ ጋርዲያን ይስተኽ ጆርናል እንግሊዝ ብሪኹ ሐበሮ። እነ ጋርኒን እማና እን ኦሮሞ ሊበሬሽን አርሚ ይስተው እርግነ አካናት ልካያ እመኻ ሰቃጤን ማልገሪው ሸኽንኹ ይስተሸቅ እስተው ልካያ ጎፍ ይርገኸኾ ናን ደአም አኸ ስላሕ ደበልተው አኸ አዳምቲክ ሸኽኖ ማል ወንቀረ ነኹል ሓለት አኸ ዋኔት ሊኽ ድሽከስሕ አኽራሲ ከፈለፈ ህምበው ዋንቲኔት ሀደጎ ጆርናል ዘ ጋርዲያን እርሲሶ። ንድ ሀደፍት በገ እርትርዩን ኢትዮጵያ ህምበው ኔድ ናንተል ገምግኒን እግስኖክም ገእሲኖክም የውድ ናንተልር ገምግኒን ናሐሳብ ሲድኖ ብሊነ ጃህራይ ሚድያ አልብዲ ሰቲ። ብልጽግና ይስታኹ ገንዳ ሲያሰቱኽ አቢ አሕመድ ስመርሕ ስታኹ ቀይጦረ በለድ መርሕ ኒኽሲ ሸኸንትልድ ናት ናቱር በለዳት ደካናት ዲትል ከደመ እርገው ሰየኾሊኽ ዲፕሎማት ኢትዮጵያውና ክደን ባርነድ ኢትዮጵያ ጋራት ከደንውድ መጠርደት ልትሽል ቁሮ ኢትዮ ፎርም ትልገይ አኹ ሐብሬ እርሲሶ። እነ ዲፕሎማት ኔን አምባሳደራት ለአኽራሲ ቀረር ሰነ ውሎም አኽኖ ናግሌክ አሜሪካ ደእሮ በዲትል ናናን ዊኔክ ዋንቲኔት ኢትዮጵያ ሚኒስተር ሰልፉኽ አቢ አሕመድ ክርንጃብ እነ ወልትረንግን አኮ ኤምባሲታት ኢትዮጵያው በለዳት ልፈተታሕ ዮምበው ኢትዮጵየር ዶላር ስዱን አኽጋኽ እር መንፍዒት ሻኽለማ ናሰኾረንግን እበስትሮግን የጋበር ገት እልብርሰው። ህምቡ ዚምባብዌ፣ ጃፓን፣ ሚኒሶታ አሜሪኪል፣ ሞሮኮ፣ ናይጄሪያ፣ ኔዘርላንድስ፣ አውስትራልያ ዲ ኮትዲቮር ዲትል ከደሙ እርገው ናክደም ዲፕሎማሲ ሩኽሲ ባርነት ኒንጋ ኢትዮጵያ እዋይን ዲፕሎማሲ ሩኽሲ ሀሽከበዋኔትር ደለይሶ። ሜሪ ኢትዮጵዩኽ መካይን ኤሌክትሪክ ነፍዕስተገው በንዚን ነፍዕስተው በለድል ቱጊን ጌባኽ እዋጅ ፍዶቕ። ኒን እን ኢትዮጵያ ስጎፍ ሴለምባኽ ዶላር ብኒኹሲ ጨገምስ እንክሮ ይስቶ አኻኽ አኽረ ገረሰት ደአም ኢትዮጵይል ኤሌክትሪክ እንገገ አካናት ገሪ ዋንቲነ ዲን እውስኮት ከደምግን ያኽወን ቀሪል ትወዋኔ ተርስቶ። ኢትዮጵያ ሚኒስተር ሰልፉኽ ንድ እንገትር ጅቡቲ ሚኒስተር ጋራት ከደኑ ድኹል ጀዋብ ከተቦ ኢትዮጵያ እነ ሶማሊላንድ ድገ ኢስትንግረን ብረኽ Memorandum of Understanding ስቋላኹድ ኢጋድር መጠርደድ ጂንገ እሲቶ ምራት ክምሬት ሐበሮ ኢጋድር ቀይጦሪኽ ጅቡቲ መርሐንተ ዕግሎ ሽንግሮ ጠለቦ። ግርጋድ ደኮሊ ሱዳን ሊ ኳል ረብ ኮርዶፋን ትኹል ረር ስለር ታንታርዋ ግናይ ባበኑ ሰይስትረሪትል እንሽኽ ድቁ ብስቴ ከው ግሪው ክረዋኔት አርቤደ እንኮሴሕ አከው ዕባብድ ናውክ እን መንደር ተንቲ ይስትረ ገረሰው ኒልት ህረብ ይኖና ገብገቢል ረርስ ደገጊትል ዋንቲኔትር ሐበርሶ። ንጥኻ ኡናር ደኮኹል ሐበርሶ እርገሰና ቆሜት መሳሊት ቁር ዳዕመ ሰሪዕ ትመርሐው ልከተብኖ እነ እካን እንሽኽ ጓን ጠፍ በንዚኑ እንደ ወልወል ህምበው ብረስ ሐውሰ ጊን ሐሰብ ስሮሉ ወንቀርነ እርግነ ኽዋሰ እንቆ እርገት በርጨይሶ። እነ እንሽኽኒ ኒድቁ ብተለለየ ጓኔት እርገፍት ኮዶ ከርቱም ትል ከርቱም ባሕሪ ይስተኽ እካን ሊ ዳዕመ ሰሪዕ ልሸኽነ እርግነው እካናት ሊ ዴሽ አልብርሃን ዱሃም ገመድ ህጁም እሲነ እካናት ላውላው ስባሪስ ኖሎም እንሽኽ ድቁ ብተለለየ ጓንቴት እርስቱ። ጀነራል አልብርሃን ኻ ከደን ልጅልዎ አልጄርያ ፈሮ ሰንበርሲ ግርገለንገረን ሰኮተ አርበላክ ሌን ስሕድለንገረን ሰጃ ፕሬዚደንት አልጄርያ ሁደ እረር ስኔ እሴኽ ፕሬስ ኮንፈረንስ ሊ ፕሬዚደንት አልጄርያ አልብርሃን ስመርሕስ ተውሒልል ሱዳን ውስክ ካብረት እከዶ። ኢራን ጀነራል አልብርሃን ስመርሕስ ተውሒልል ሱዳን ውስክ ካብረት ንጥኻ ኡናር ደኳኹሊ ማህጀር 6 ወረኻ ማህጀር ወልታ ይስተሽምስተው ድሮናት ኡረት ኒደን ብኽር ሴኾ ጥያራት እራቅ ጫዕነው ዔሮ ሌንገኻ ሰዋክን ይስተኽ ባሕር ሸሊ ፖርት ሱዳን ገበህን በኹል ገመት ላርኻ ፖርት ሱዳን ልጁ ወገምረ ጠሌለይሱቕ። ንጥኸ እንሽኽ ሱዳን ኹል ኢራን ከአልብርሃን ስመርሕስተውሲ ኢማራትኻ ዳዕመ ሰሪዕ ሩስ ካበነት ዋዲሐ ኸንቦቕ። ንድሻክስ ኔኹድ ንእንሽኽ ሱዳን ኹድ ሰበብድ ናመናብረት አካናት በለድ ኮሪ ልደንበለ ህንበው ሽካ 1.2 ሚልዮን በለድ ልድ እግሮ ሪው አጓር በለዳት ለዓይብረ ህንበውኻ 3.2 ሚልዮን ሺብስትነ ዋንቲኔት IOM International Organization for Migration ፍዳቕ ሓብሬ ወድሕዶ። ተሓረበንቲ ሁቲ ሩ እን እንግሊዝ ብለድ አሜሪካ ድሲኔኽ ጣዕምበስ ፈደይቱ ድነ ጀመርነ እርግነኽ ቁጠ ደፈፍጊ መርሊን ልዋንዳ ይስትረሪ ሽሎሉ ባዕደን ትኹደኩሉ እርግረሪ እንግሊዝ ብለድ ሸልገሽ ሸኽረሪ ይስትረር መርከቢት ጣዕምብኖላ ለኸበግ ይርቋ አልስትረት እና በንዚን ምኹር እርግረሪ መርከበ ሓዊ ይርቋ አልስትረት ስነኸን ደወልወል እርገው መራክብ ካብስትነ ድሂዘትላ ደለይሶ። ፕሬዚደንት አሜሪካ ኹልጋኽ ዶናልድ ትራምፕ ስኽወራት ዓመጭ ኹለ ይሮ ስሕት ሰሰል የኽዲ ሰስረን ንድ ሸከይሮ ለእርግረሪ ከታባ ጂን ካሮል ቲ ብሟ ዮ ለእርግነዲን ሌንገ ስሕት ለንገረን እንት ሴኾት ለዓግብ አኸ ፈረስ ሰሰና ብሟ ዮ ኒሽን ነዲ ንርሱንስን ይጂብ ድነዲሲ 75 ሚልዮን ዶላር አሜሪኪ ሙል ተከፈል ዶላ አመርሱ ኹሉ። ፕሬዚደንት አሜሪካ ኹልጋኽ ዶናልድ ትራምፕ ደአም ናንግር እንጋርሊ እርግሊሉ ይግባይ የግን ይኸንበው። ከበር ነተምሞ። መደገፋፊ ቶራ ይነልንሲ ደረጉ ሰሙይ አብል ደወይንኹን ይነሻከት ሐምረክስሙ ዳገንዶና ኩሒልድ ይነማረር ላረትሩኽ እምን ብልድ ብደለ ኩታሚተው ፈረትሩኽ። መኸልትነን ኸጭልም ክሺርነን ኻነ በሓር ኩጨርኩ አክርደን ኳንቶ መላሸሸር። መኸልትነን ኸጭልም ክሺርነን ኻነ በሓር ኩጨርኩ አክርደን ኳንቶ መላሸሸር። ይነ ዕልድ ዋንትኑ መርሕየኩም ሽዊታ ይነ አበር ሰሙይድ ይለመና መዊታ። ዓንጎትያ ኩጓኽረስ መሽው ኢላኹማዲ ዓገብ የኽማ ብርኹን ኩደንጎ በሽኻዲ። አብሲ ብድዎ መደት ኩዲ ሻኽነ ኩንጂነ ይነቱር ወራር እንቶና ጣፍሖ ገንጂ እዲነ ዕንጉል ሌረስ ቢሪ ኣኽኖ ቆለል ዲነ ራሕመት መኸልትና ኽር ይነስም ኸገንጂነ ሓያም ጨረቅ ኣኽለ ቋንኹን ከይነወክር ይነ ተምኔት ኣበኺት ካረም ኢስሩኽ ነበክት ፍግም ስሪኽ ኩዓንቀይ ልጓም ኣኽሮ ነከክት ዕሊ ንርቱ ስረላ ቁምባ ስረፍ ንርፈንክት። መደገፋፊ ቶራ ይነልንሲ ደረጉ ሰሙይ አብል ደወይንኹን ይነሻከት ሐምረክስሙ ዳገንዶና ኩሒልድ ይነማረር ላረትሩኽ እምን ብልድ ብደለ ኩታሚተው ፈረትሩኽ። መደገፋፊ ቶራ ይነልንሲ ደረጉ ሰሙይ አብል ደወይንኹን ይነሻከት ሐምረክስሙ ዳገንዶና ኩሒልድ ይነማረር ላረትሩኽ እምን ብልድ ብደለ ኩታሚተው ፈረትሩኽ። ባንቶ መላ ሸሸር ማኸልትናን ኸጭልም ክሺርንኻ ነባሓ ኩጨር ኩኣክርደን ኳንቶ መላ ሸሸር ኢና ዕልድዋንትኑ መርሕየኩም ሽሚታ ኢና ኣበር ሰሙይ ኢለመና መዊታ። ዓንጎትያ ኩባኽረስ መሸው ኢለኹም ዓዲ ዓገብየኹም ኣብርኹን ኩደንጎ በሽኻዲ። ዓያ ክርነ ማልስታኽ ኣኽኖ ከደን ሰለብኑ እንቲ ይነቅ ኣይረኽር ይንኻ ኩልት ሀልከብኑ ኢና ዕምር በንሲላ ርሂት እንገሰርበብኑ ሽብልት ካስሩኽ ገኒትል ሩም ብረው ጀርበብኑ ይንን እብንትነሊ ጎድብል ብንሳን ሰዓት ኮድና እንገት ኩኑኽን ጨልመቶና ዓድሓ ፈደን ከብተው ጀኸሪል ዳድኑኽ ናሻን ፈለኻ ኒወረቢል ቃበብሳኽ ከደን ፍዱኽ ጠረኻ። ባሕር ዳኹ ኲስቱንሲ ዓሳ መንደር ተኹማ ኒኣለግኒ ረኽት ኮደ ወረር ሰኹማ ኣጀክ ጋኽኒ መደር ኒመስከብል ካኹማ። ኩሰሙይልት መዊትና ወረኒል ጋልስና ኒልጂባኽ መዋንተ ኩመስከብልት ጋይትና ኩናይ ተከውሰን ከግር ዲና ኢልዋንትና። ባሕር ዳኹ ኲስቱንሲ ዓሳ መንደር ተኹማ ኒኣለግኒ ረኽት ኮደ ወረር ሰኹማ ኣጀክ ጋኽኒ መደር ኒመስከብል ካኹማ። ኩሰሙይልት መዊትና ወረኒል ጋልስና ኒልጂባኽ መዋንተ ኩመስከብልት ጋይትና ኩናይ ተከውሰን ከግር ዲና ኢልዋንትና። ዓፍየት አበእከ ማሕበሮ። ግናይኸ ለገድኒ፣ በህርኸ ዳበርኒ፣ እንተ ግርብኸ ተብኒ፣ እንተ ዕልኸ በርህኒ፣ ቆደነ ወሽፋ፣ ጂእደነ ወሰፉፋ፣ ውልቅ ደነንገ ተንቱነ፣ ፊኽ ደነንገ ክኒና። ሓል ብስተጓኽ ተኮ ስተጋኽ፣ ሚም ብስተጋኽ፣ ግሩብ ጫሪዲ፣ ንየት ፋረዲ፣ ሽኽዳ ኣኽለ ግምር ሰብ ጊንተት፣ ዓፍየት እንተ ሊኳ፣ ሰርገልኸ እንተ ቲኳ፣ ዕምር ሺረኽ ኡንተት። ሰላምኩም አጀም ሓቅፍት ንኹን ሕሹማን ሸኑረንቲ ስታት ዓፍየት ተኽዱ። ንኪሲ ሲሂ ኾርበና ካንሰር ስቋለኽ ስታዲ እረርስና ህምብነኩን። ሊንገር በነ ጃበረት መህር ስነኾል እነተለየ ንቆት ትከሩ ህደግ ሰርጎኽ። ካንሰር ባክቴርያ ዲ ቫይረስ ዲ ፓራሳይት ዲሲ እንትረገረሰው። ካንሰር ሽጋረት ድንግነ ድር እንተረው። ራዲየሽን ህምቡ ኤክስሬይ ወረኸ ራጅ ሲሰን ዲና ተከው ዲ ስኽር እንትረገረሰው። ታቅ ግሮቡኽ ደየድ ነዲ ውልቅነ ብነዲ ስኽር ካንሰር እንትረገረሶቅ። መስተ ወረ ኣልኮል ጅእ በጃኽ ደውሊ ካንሰር ጉርጉሚኽ፣ እንጉካኽ፣ ሳንቁኽ፣ ጅልላኽ እንትሮሎም ገረሶቅ። ኣልኮል በጃኽ ድነት እንተረ ካንሰርኻ ነሰኸውልድ ኡሰውሊ በጃኾቅ። ኡኻሩር ናቁር ልካሰናኽ ዓሌት ካንሰር ኡኹር ህምቦቅ። ንክበጋ ካንሰር ናዕስኒል ሰበብ ኣከው እማ እንሰበብ DNA ክተፍ ገሮቡ ልህምባኽ ኡዃር ስኒ ጃብ ወረ ኡዃር ስኒ ደንብ እንተረ ጂበስ ቋላኹል እዳን ደግነንር ሽቡው ስነ ይንዓቅምድ ህደግነን ጂበላ። ዓለታ ሐነን ሰግርጊ ልተርሴ ኣዳመር ዓቅም ገኢራሲ ክተፍኒ ገሮቡ ላክ ክትፈትልድ ተርዮ ሌንገትል፣ ሌንገትልድ ሰጀትል፣ ሰጀትልድ ሰኾተትል፣ ሰኾተትልድ ሽከወልተትል፣ ሽከወልተትልድ ሰኾረንግዲ ሌንገትል በንስስሙ እንዳኸ ቂርዲ ገርግዲ በንስኒልድ ደውይጊ ልግድሲ ኣከዳው። ልግደን ብኽር ወርኮዶ ለኸን እቢስኒል ወሪ ክተፍ ገኖ ክረውሰ ሐለፍኒል ዲማ ከደሙኽር በንስስሙኽር ግናው መንደርታው። ክተፍ ገሮቡ እውን በንሲ ረዋኔትሎም እርኡኽ። እን እሙር ወክዲ ውሪከ በኒል በንስነዲት ደኮ በንስነስ ደውስና ቂልሰን ደኣም እንሲን ካንሰር ልናለ ወስነስ ቋሊሳኹን። ክተፍ ገሮቡ ናተር ልድግና ደንጎ በኣኽራሲ እውን በንሲሮ እውን ደዊረ ዋኔትሎም መርሓውዲ DNA ትየመመውዲ ገረ ኣካናትሊ ተከወውዲ ጂባኹሲ ትክሰውዲ ደርፍፍን በኩሎም። DNA ካንሰር ኣኽሮ ገረ ኣካናትሊ ወስረ ገረሰው። DNA ካንሰር ኣኽሮ ሰበብ ኣከውልድ እንክተፍ ገሮቡሊ ግንግናይሲ ከታ ወረኸ ሙቴሽን ኮስቱ ከቲነ ባህር ኮትሊ ገእየንግን። DNA ካንሰር ኣኽሮ ወረኻ መስርዕ DNA ርኹል nucleotide change sequence ኣኸሰና እንሽኹዲ ሰበብ ኣኽረ ገረሰው። DNA ዳግሊ ስቀል ሰና ኮስተው ሚሲሌሽን ደርብድር ኣኽረ ገረሰው። ሂስቶን ይስተው ፕሮቲን ልእንተራ ልውተድር እንትረ ገረሰው። መርመራ ወርኻ ዲያግኖሲስ ካንሰር ሱቋለኹል ካርናንኮዶ ዕድር ካንሰር እዋኸ መርመር ሰኹን ወሪ እሌለይ ሰኹን። ሰልፋ ገር ወክድ ካንሰር ሻኹ እካ ቋሊሰው እሻራት እን እሻራት ቋልስ ተሰና እስተው መርመረድ ህምቡ መርመረ ብሩኽ ኤክስሬይድ ወሪ CT ስካንድ ኒሰነኽር ኢንዶስኮፒር ደርብድ ቋልስ ትሮኽር መርመር ስሮኽር ገረሰው። ሊንገር ካንሰር ህምቦ ኩሉ ይስተሸቅ ስቴኽ እኪልድ ወርኻ እን ለኸንልድ ግናይ ቆንጠብሮ ባዮፕሲ እድነድ ማይክሮስኮፕ መርመርነድ ካንሰር ዋኒን ዋነጊን እሌለይ ስረ ገረሰው። ክተፍ ገሮቡ ሳይቶጀነሲስ ስመርመርነድኽር ገሮብ ተከወው ኣንቲቦዲስ መርመርነድር ካንሰር ህምባኹም መላ እሌለይ ስረ ገረሰው። ኣስማይ ካንሰሩ ክተፍ እናውኒል ሰረሰውሊ ወሪ እኒሻውልድር ሽንግስታው። ኣስማይ ካንሰሩኽ እን ካንሰር ሻው ክተፍ ገሮቡድ ግን ናው ኣርእስታው ህምቡ ካርሲኖማ ኤፒቴልያል ክተፍ ገሮቡ ወርኻ ኤፒቴልያል ይስተው ክተፍ ገሮቡሊ ተርያኹ ካንሰር ግን ብጅኻ ነስክ እነ ካንሰርኒን ካንሰር እንጉካኽ፣ ሰንፍፋኽ፣ ፕሮስቴት ካንሰር፣ ጅልላኽ፣ ካንሰር ታቤሮኽዲ ናተከውዲ ናቕሶክ ካርሲኖማ ኸይስተው። ሳርኮማ ክተፍ ገሮቡ ላውሲ እሪው ልተከንድነ ወርኸ ኮዶ በነ ገሮቡኽሲ እሪ በነ ገሮቡኽ ልተከንድኒል ከደመው ኮኔክቲቭ ቲሹስሊ ህምቡ ናሽሽ፣ ድንክክ፣ ነርቭስ ሳቁዲ ናተከውዲትል እንተራኽ ካንሰር ግን። ሊምፎመዲ ሊውኪየመድኽር ካንሰር ብር ኣኽረ ፈረው ክተፍ ገሮቡል እንተራኽ ግን። ብላስቶማ ይስተኽ ካንሰር ኽር ክተፍግሮ ብውድ ልግድ ጃብ ወሪ ናእኳር ስኒ ጃብ እንተረኽ ካንሰር ግን። ካንሰር እንትጊንና እሲኖ ገረስነው ውረዋኒራ። ካንሰር እንትጊንና እሲኖ ገረስነው ገሪ መንፍዒሻው ደርፍፍምቦቕ። 2022 ኣኽራሲ ካንሰር ናዕሰው ደርፍፍዲ ኣዋይንዲ እን መንደርትነ ኣካናትዲ ሻክስትኔው ወርኻ environmental factors እንተረው ኣኽነዲን ካንሰር እንትጊንነ ተከውኖ ገሪ ደርፍፍ ነፍዕስትነ ገረስነኩን። ህምቡ ስዳህዋኹድ እሲኖ ገረስነውልድ ተርሲኖ። ሰልፋ ሰኾረን እንሊኽልድ ሽጋረት ጂእኒልድ ደጎክስና ታቅግሮ ቦኽሲ ኒ ዋጅብልድ ደየድጊን ተከውና ግሮብስ ውልቅድነድ ካንሰርልድ ደአኖ ገረስነኩን። ሊንገር ቡን ጂእና ካንሰር ሳንቆኽዲ እር ካንሰራት እንትጊን ገበብ ንግርስ ክሜት እርስተኽጉን። ሲኾር መስተ ወርኸ ኣልኮኦል ጂእኒልድ ደጎክስነዲ ነብረይን ቁነውሊ ሳቕቲ ስኸደ በጃኽጊን ሹግድነዲ ፍሩተዲ ኣምረዲ ኬሚካላት እንገውሲ ነልንግል ከደምነ ቁነዲ ናተከውዲ ካንሰር እንትጊንነ ጌብኒል በንቲ በህር ኮሻቕ። ፓፒሎማ ቫይረስድ እንተረ ዓሌት ካንሰር ህምቡ ከርስ እብል እንተረኽ ካንሰርዲ ካንሰር ስገበባኽ ጋርድሲል ይስተኽ ክታበት ህምቦቕ። ኒሰነኽር ሄፓታይትስ B ይስተኽ ክታበት ካንሰር ሳንቆኽ እንትጊን ጌብረ ገረሶቕ። ካንሰር ኒተርሊ ኩሙ ግኽር ገሮብ ልዳሕይ ግኽር ኣረርሰን ትልልስሮ ገረስኒ በኸት ህምበኩሉ። ነድመታን ካንሰር ዋነጊን ከብረ ጉርድ ሕክምን ደርብድ መርመረ እስና መንፍዒት በህር ኮሻቕ። ሰልፋ ከርስ እብል እንተረኽ ካንሰር ዋነጊንና መርመረ እስና ምናደኻ ገሪው እክዲ ስኽወራትድ ኣረርስንገው ከወል እና መርመረ ኒስ እስና ገሪኽትክ ሓሰር ዳኽጉን። ሊንገር ካንሰር ጅልላኽ እንትጊን ተከውን መታን እስታኽ ኮሎኖስኮፒ ይስተኽ መርመረ እስና ኒሰነኽር ሽኽከደኑሊ ብርዋነጊን መርመረ እስና ኮሎጋርድ ይስተኽ ሽኽከደኑሊ DNA ካንሰር ሻው ክተፍግሮ ብዋነጊን ቋሊሰኽ መርመረ እስና። ሲኾር ካንሰር እነዲኽ እንትጊን እነዲል ቋልስተው ብሮታት ስተከውነዲ ፈጠን ዴ ቀሌለይነዲ መርመረ እስነዲ። ሰጀሪኸ ኡሰውሊ ኒወክትድ ማሞግራም ይስተኽ መርመራ እንጉከኽ እስና ጀረብደው። ትልልነ ካንሰር ኳ ኣወያኽቶቅ ኣኽራ። ኣመርሺባ ሚልዮናት ሺብስተው እክ ካንሰርድ ዓደረነኩር ክረነኩር። ካንሰር ኒተለ ኣረርሰን ወሪ ኦፕሬሽንድ ወረኸ ኮዶ ትልልድ ኒሰነኽር ኤክስሬይ ትልልስረ ገረሰኽ በኸሻኽ ድኩኣከን ሲኾር ቀሓትሊ ወሪ ሰጀር ቀሓትሊ ገኤን ደኣም ብችኻነስክ ትልልስነኒኽ ገሪኽ ድክ ተቓኽጎን። እመ ገድም ሕሹማን ኢነ ሸኑረንቲ ንኪሲ ነጣቕጥረና። ኢነ ደንበር ኣረርስኒል ኣኽራሲክ ዳሕነደ ዓፍየት ድተለይንተት እግመ ሰብ ጊንተት ክርንገ ኸዓንቀፍ ጊንተት ደለም ደንታ ዶክተር ኣሚነ ኪዳነ። እሪው ነ ይን ህደግ ንግጅነው እምቡን ትግና ሴፍ በኺራ ወሪ ሶሚት ወሪ ተከት የው ነ ኔስ ባርኖ እሪው ዩን ገሪ ዓልስ ተገውናዋ አከው ህምቡ ወሪ ነስነስተው ወሪ ሐሰስተው ውረ እምባኹን እር ኖርመታን መምክን ገለና ቀስድነ ዋረኒ። ስምቡንትክ ውረ ልብደት ናል ሀደጊንደ። ስምቡንትክ ወሪ ስንፊ ወሪ እርስተላ አይ ነገር እስታኹረ አካኽ ምሽ እርስተላን ዮግነን። ና ውረ እምበርኮት ና እና ማና ኪደ ዐሸል አኹንኩት የናኹ፣ ኪደ ዐሸል አኸንርቲ የናኹ። ውረ ይነን ኪደ ዐሸል አኸንርቲ ኢና ሌንገ ነገር ና ዐሸል ዓደስኽ ናቅስየ ግን ኒዳኩዶና ዔጠይ ስነስኽ ናቅስየ ግን ናን በደሮ እን ዐሸል ይስተውረን ግን እን ስርጉይ አተይሮሰና መርዓዊ ኮል መርዓዊና ኸኩደ ኒልዋኖሲ ዐሸል ይስተው ህምበክነ ስንፍደው ገድም ገሪው ቀመማት እስተውሎ ህምበክ ኔን እያ ከግረሰሊን አን ና ዐሸል ኔን ገሪኽ ዲ ካብራንዲ ጉኢስ ተኩር ኮዶ። ህምቡንትክ ናን disinfectant አኽረ ገረሰኩና ሽኽሽትግኒን ወርኮዶ ዕልበዳን ቋርዲን ሎ ወርገላ አኽግኒን ትኪዱ ኖርመታን ይስቶ ደለመው ግኔን። ናን ዐሸልሲ ማና ቃሱን ውሎም ሰመና ኪደ ዐሸል አኹንኩት ዮኑ ስርጉይትር ልግንሮር ዐሸል ጥንቃስኖ ስብደነ ኩላ ዐሸል ጥንቃስኖ ማነ እስቱ ሰመው ግን መጽሐፍ ለቋሎ ጉኔን እና ደግሮሪየስ ሲኔ እንቃስኖ ሶስኖ እንታውና ንር ዐሸሎ ኪስታውዲ ኒሶስኖ ለተይሰነ ኩላ ቁሪ ኮል ፈረንቲ ንርሰረነ ድግና ከለብረና ኩላ ጨረይድኖ ወነ ኩሎም ቁሪ አንቂከው እንደና ጨረይድኖ ከለብረና ኩላ ነሳኹራኽር ሰመደን ትልትኻ ነጸላ ኤመሮክ ንስራሕ አፋኹ እንሲን ስርጎ እተይሮ ደንብክኻ ዔጠይሶ ዔጠይስ ነኻ ውረይና ግን መርዓዊረ ዲን ስጉይት ልድግ ሩር ጃቢል ከፍሲነ ሽብክ ነትድ አደነ ኩሎም ሌነር ትልድክ ና ብሶት ወይ ስምበው ሽበከልድ ንር ትልድር ወቅቱ ገለሳ ንኳ ግን ብጅኻነት ውርክዶኒ ጀኸሪል እምባኽ ንቁሪሊ ድር እድኖኻ ላት ሐበረነ ኩሎም ላት ሐበሪ ሌነኻ ንዐሸል ገምደነ ኩሎም ውርኮዶ ቡሱሊ እና ሶሪ እና ብኩር አቁሊ ገምደነ ኩሎም ናን ደንብርን እና ናልድ ገለን ሃቢነ ትምሰነ ኩሎም እና እንቃሰ ውስተነ ምልክት ወነ ኩሎም ኖር ተመምኻ እንቁራኻ እንሲን ሰረን ቀየረኽ ሰረኒ ክኻኑ ስቀየረኽ ኒ ዐሸሎ ኪስቶ ታውና ኒ ዐሸሎ ኪስቶ ኩንሲና እንታውና ዐሸሎ ብጅኻነት ደበላን ግን ማና ደበላንኻ ሽከሌንገ ምትር ግን በርኮት ግን ጀረበን ካይረ ኩሉ ጀረበን ወንደፍረ ኩሉ ጀረበን ደበልተ ኩሉ ገድም ደንብርን ነካ ኒት ካረየ አከኽ ማለት ግን ታውና ዐሸሎኽ ገሪኽ ዲካብር ግን ንርኻ እን ዐሸሎኽ እንማና ንርዲ ጠብለል ስሮ ተይራኽ ንኽር ዐሸሎኽ ሰና ውሪ መርዓዊረ ሰርዶ ለገረሳኽኒ ውሪ እሪው ሰርዶ ገረሳኽ ደም ንርኽር እንሲን ንርዲ እተዮሲ ደግሮሬዶ ገሌዶ ስባርኖ ንርሰረን ስሰሰና ኩላ ንርዲ እንተው አኽረ ገረሳኽ ብጅኻነት ናሰሰና ኩለማ ንርኽር ንርታ ኮይን ዐሸሉ ይስተት ማለት ግን እና ዐሸሉ ሰርዶ ደንብክ ደንቢረ ገሊጭና ኣላኒ ውረ ደክኑ ኩሉ ጨጋምስ ደክኑ ኩሉ ሌንገነ ናን ኔስ ደብር አካን ማና አካን እሪረ አካን ቋልስ ተጋኽሉ ቦቅሱን ውሎም ሰመና ኪስተኩ ዐሸል ስን ብኩሩ ሊናል ሐበሪነ ቦቅሰና ኩሎም ኪስተኩ ላኪን ጉኑራይ ግና ይራ ሰና ኩሎም አን ቋላኹ ላኪን ውረን ግን እና መርዓዊራ እብሉ ሰረኒሱ ይከደን አኸሰሮ እብሉ ሪል ቱረ ዩንሲ ዳዶልደኮክ እንጉነስ መን ኢል ቦቅቶክ መራብሊ ቦቅቶክ ሽንክዮ መራብሊ አኽኪ መራብ እብሉ ሪኹት ገለ ጨገዮም ባኽሲ ኒ ዳዶ ኩሉ መን ዳዶ ኸደኮክ መን ይቀይጦር ኢል ከፍዮ ጨገምስ ደኮክ ማለት ግን እና ስርዓት ኒስ ደኮክ ማለት ግን በጋ ኒን ግን ዔጠይ ስነ ይስታው ዔጠይ ስነ ዲ እና ዐሸል ሲ እንቃር ነዲ ላት ወንበው ግን ደምን ኡሰሪ ማናኽር ንኮልድክ ዐሸል እንቃሱን ውለ ሰመና እውን ትልት ከብቲ ይኹን በክማ ኸሪል ንቃራሲ መና ዐሸል ዓደት ላኽ በርኮት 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 ግን ናን ግናይ በርህድ ነውያካ ላዶን ክርግለ መርዓዊራ ክኻንተ እርጋኽ ና ደርኡረውዶ ክትሊ ክኻንተ እርጋኽ ብነ ወልትረን ሰጀሲ ደምብርንጋ ኒኒ ምልሶሶን ተርዶሰና እነኾይና ሸወሽትቲ ስርጉይ ሸወሽትቲ ማ ክልቲ ና ኒሊንገር አመር ኢልካ እሪር ክኻንቲኽ እመ ክኻንተ ኮዶ ላቆላ አኽባሮ ጉድጉድባሮ ኮዶ ንኽርከቦ ና ውሬ ዋስርጉኹን ዐሸል ጃበርኻ ኒስርጉይት አስኡኽ ዐሸል ደንበርኻ ኒትአዱ የነ ኩልካ። እን ዐሸል ሄረቱ ይድነ የሮግን ክረሳ እን ዐሸል ኡነክሉ ቃል ኪዳን የኒ ወሪ ኮዶ መእኮት የኒ መእኮት ደክኖ ላላ ካን ከይኋላ ዐሸል ጃበርኻ ኒስጉት እዱኽ ዐሸል ጀንበርኻ ኒፈዱ የነኩል ማለት ግን ሒልናኽሲ ዐበርድነ ይኖሰነ እንደው ይነስሩኖ ልሆኖ ንዐሸል ነይ መርኩን ከዐሸል ነይ መርኩን ይነስሩኖ ልሆኖ ኪዋሱ ለኖ እንደው ይኑሲ ናይ እርግል እንሴት በቃ ነኔ ግን ዐሸል ኒንግን ኒደንብ ኒሰረን ሰሮ ከላስ መርዓዊ ራኾ ኒ ሉሪልትዋ ንርትሃ እድኖ ካን እተዩኑ ሲኻ ሄመር ልንግልግ ናቱ ሰናኹላ ደንብርንኻ እድኖ ናቅስኖ ዔጠይኖ ንርአብ ሉሪል ንር ዐራት ሰነኩላ ዐራት ግን ዲያኹን ሴከት ደንብርን ግን እርግ ንከደምሰኽ ዐራት ንርኩሉ ሰነኩላ ሰነ ንሩሳ ልንግንዲል ዋንትሩ ቀየረቲ ሄመር ኩልቱሩ ዋንትሩ ቀየረቲ ኒደንብኻ ኒል ንር ዐራትሊ ኡናር ተማም ሰኒ እርግ ከደምስራሲ ንር ማስኽር ዳሒድናሲ ደንብርን ኡናር ተማም ኒል ሃፍሮኻ እን መርዓዊታ ካን እርጉዲ ርቀይዲ እና እንባጥ የውረኒ ሰሆናዲ ሰገርኖ እንትኖ ሰናኻ እንሲ እንርደእተያኽ ወሸቃ እኒል ገንጀናኽ ንርዲ እርግል ንርደእተየው ብጅሃነክ እራ ኒትኻ ሰነኩላ እንሲ ኒልኻ ሐጋየቲ እሪኹር ቀያየርቶ ገረሰቲ ደአምኔን ግን እንስቶ ናን እና እንስርጉይ ዱራ እተያኹን ያኹሊ ወልደማርያም እክት ቀፍጠነ ከተበሎ ህምበክ ዳበሪ ኦርጊትል ህምበክ ወልደማርያም እክት ውሰሪደ እተየው ራኩ ስመይ ውረስታኹን ቆራኻ ውረ ደለም ደድያኹን የው ኒል ቋፍኖ ሎም ገረስነ በስ ውረ ንግን ትግርኛት ግኔን እና ገርባሻ ያኹና ሽማግለ ክረኑ ሰስረንግዲ ሰጃ ሰስረንግዲ ለመታ ከተብና ክልሆ ገለ ህምበክ ደም ና ታምማና ክላ ኒል ህምቦ ወልደማርያም ርዳነ ኩሎም ናልት ኔስ ብጅኻነክ ኣነ ልብ ዶገሪ ውርቡኽ ላኪን ናን ወክት እንዲላን ለበከ እርግል ኣለኒ ከተቡ ሎም ግሊን ናን ቋል ቁሲ ተኩሎም ርቆም ከ ወገኔ ግን ዐሸል ፍትሕ ኒኹኒን። በረ ግርም ትጫ ናን ላሪ ወንተራ ካራሚ ሳር ካከገን ስርጉ ካንጃብ ኮነንሰቲ ኮነንስና ውረስና ግን ውሪ ኳኻ የረብዳው። ኣይዋ እና ንይን ጋብ ነኽ ገድም እንማነ ድየ ኳኽላ እን ኣንቋሉ ድበኽ እን ኣንኮደ ደለይ ዳኹረን ግን ኮነንስነ ይስታኽ እርበ ከብቴ ሰነላ ኣንቂ ንርመቀላ ገድም ማነ ግን ግናቲት ዋንትኑ ግን ና ቁራቁረ ሰና ንርመቀላ ዲሸሸራ ስፈቲ መቀላ ክድኖር መታን ነሳኽረኻ ኒማስዲክ ሸሸረ ስሞ ኒማስ በኺር የኳኽራ ከን ሌንግሌና ሸሸረ ስማኖ ኒሰነርጎ ማና ናሃቢነ ናንተስ ናሃቢነ ሻኖኻ ጠለማኹካ ጠለመኒ ጠለማኹካ ጠለመኒ ጠለማኹካ ጠለመኒ ያነኩማ ናሃቢነ ናንተስ ሻከኖ እንሸሸር ስቆኖም ሴት ቁራቁር ኒል ቋልኮን እንቃኽር እንመቀለ ድካየን ዳርቲ ደንብርን ደለመት ኣኽላ ንውሰሪ ሰልፍ ኳርትሮ ሰና ይነኮል ማነ ናን በነጉራ ሰልፍ ውረን ግና ሰናኽ እና ንረንቆስ ንረንቆ ቆር ከፈሊታት ሲተ ተርሰ ተዓንቅን ኣክ ነስቋሊ ነግን ደለም ርድያቲ ኒንካይ ኣኽጊ ቁምባስ ፍርቁሽት ርድያቲ ደንብርን ካንስሬ ሰና ባልሶት ወክትሊ እንቁምቢኽ ኒትዋኽሲ ማነ ደለም ድሮ ርድያቲ ማነ ግንግናይስ ደለም ዱነ ድያና ናን እንካንስ ኩትዮ ሰነኻ ኮነንሰቲ ኮነንስነኻ ማነ ንርመቀለዲ ንርወንድዲ ንርከውልክ ፈረቲ ንሪረውልክ ፈረቲ ናን ፈርዶኻ ገብርሰቲ እንከወእርኖ ኮደ ካንሰ ካን ኡስረም ረራሃ ድማ ንልል ኣከው ጊፍት ዋነ ኩላ ሰላዳ ኣኽሮ ገረሶክ እና በቃ ኔን ናን ውረን ግን ከብ ኣኽሮ ገረሶክ ሶሚት ኣኽሮ ገረሶክ ከፈሊታት ኣኽሮ ገረሶክ እና ሰዓታት ይኔክ እና ከብድ ከደመነው ኣኽሮ ገረሶክ እና ውሻኽነ ሪትክ ንርድ ነፍዕራ ያኽሲክ ዋነ ኩላ እንስርጉ ደንብርን ሉሊል ቱሮሰና ጳልዕን ተውዲ ክላ ኔል በንዱሎም ፈረቲ ጳልዓን ተውዲ ክላ ላኽስክ ሰቲልካየ ፈሰለሉ ግናቲት እንተራነንና ናን ነኮነንስን ወቅት እንኮነንስና ይስተኽኒ ኣካን ልድክ እደብ እስነገን ነብሪሊ ትኽር ይስተውሉ ትኽር እደብ እስሬ ክፊኹ ተከውነገን ውረትኻ እብሉሪል ሰይኾ እርባ ከፊተ ኣክረን ማነ ኮደ ሽቃ ከደምሶ ዘንገላ እና ውርጋኽ እና ጋብለዲ ሽኽራኮ ድግን ውርኮ ደቅዳድ ይነኩን ጋብለዲ ሽኽራኮ ድግን ውሰድ ናል ሽኽሩ ሰንረው ናትኻ ንርታርንኩ ውርኮ ደንጃኸር ይልን በረሪ ብጅኻነ ስግዓን ክግናይ ውርኮ ኮይነ ብሕሪ ራኽቶ ገረሰቲ ጥንቅቕ ኢኖ ግናው ናው ሻከነኽ ለስርጊ ቃልስ ተጋኽ አካን ያዓይነ ኩሎም። መናን ኒኒ ውሪ እከይ ወክትሊ ሽኽ እንትጊንላ ሽኽ እንከደኖኽ ውሪ ኮዶ ሽኽ እንትጊንላ ውሪ እከይ ወክትሊ ንርገዱ ገላ አኽጊን ብጅኻነስክ ጠንቃቕ ስር ደቲ ነብሪል ግናራይ ቋቲ። እነ ግናራይ ቁነዲ ናይ ዲነዲት እርበ ተማም ወጠነት ኢሉን ኮነንሰቲ ኸይስቶ። ደአም ንኮነንስሩሲ እንር ቁናኽ ኩሉ ነብረትከ አኽረም በኩሉ ንር ኮነንስሩ ንር ወንድላውል ፈርደን ስኒኹ ሲኔ ወነ ኩላ ና ንር ግናይ ግን ቁራን ኢል እንር መቀላኻ ቆቶ ገረሰቲ ጨገማላን ተከወቲለ ኮዶ ግሪን ኮግሪን እየ አትረክ የቲላ። ኒን ግን ኮነንሰነ ይሳኽ እነ እንግሊዝ self discipline ይሳኹ ሰነ ግን ኩፌኹስ መለክ ሩፈርና ኩፌኹስ ተከው ሩፈርና ውረድ እንጨበረኽሲ ኢለ እርእቲ ንሪ። ኒን ግን ኮነንስና ደንብርን ለየንኳረ ከብቴሰና ሪረ ፈርነስ ባረት ስምዶ ስኩት ዮሰና ሪረ ፈርነስ ባረት خلاص تمام ዴት ኮነንስቲ ማለት ኒን ግን ኮነንስና ይስታ። ዳን መረ ጂመት ካሁን ዶክተር ክፍለማርያም ሐምዴ እነ እንቲረው dabari.org ትል ዋኔት ክትበትሊ ገለ ሐበር ድግጆ ዳንድሮ ይነከው እነ dabari.org ያኩሊ ገሪ ሐብሬ ከደምሶ ገሪ ወክት አጣው ወገሪ ይነሻን ይነቀሰው ይነክል ከደምኖ ጠቅሕድኖ ገምድነው ክደምሁም በኩ ላኪን ብጅኻነስክ ዋንቀርደን ይልተርስሬ እነ ገመን ባኽ ወሀበትሲ ነሕስኖሉ ገረስና ልንኩንማ እንደ ኒስ ቋላኹት ውረድ ውረድ ኽል አረርሳኹነ dabari.org ትል ክሱሰን ኸነ ዐዋዲት ቋላኹት ይነከውኸ ውረድ ሲነ ሻኽንኹን ውሃ ምነን ይልት መርስ ነገራት ናው ያኹት ጂንግስ ትረን ግርምር በኩ። መናን ዳበሪ ትምቱናትነን ውረት ኪትረን ዳበሪ ገሪ ሻኹን ባኋላ ገሪ ገሪ ጋራት ሻኹን ባሁን ገኒዃ ኸኒ ነዛን ተከኤዲ ይዲ ፍጹም ዲ ዘርማርያም ዮሃንስ ዲ ግነኒስ ደለም ድነኽር ዲዛይንስ ደለም ዳኹ ዘርማርያም ግና ነኽራስ ንግን ደለም ዳኹሉ ነኒል ገሪ ጎመን በኩን ትን ናን ክሱሰን ናን ሪኹ ዳህነ ግን ሰልፍ ኤርትራ ቋላኹት ግናይ ስኢሊራ ነኽ ገመን በኩ ደንብርን ብሊን ወይና ኦይል መንደርተና ኹን ያኹሊ ገመን በኩናን ብሊን ያኹሊ ቀጥሮ ሰነት እነ ሰልፍ dabari.org ይትጋበክ ደንብርን ከደም ብሊን ይስቶ ኦይል ግና መንደርተና ኹን ደገግና ኦይል ግን ያኹ ከተብሳኹን በኩ ኒዳክ ከዶ ና ቶማስ ጨዋይ ከተባኽ ነብረዲ ነብረስ ቋላኹት ና በጎስል ወሰነት ተካኹን ያኹ PhD ሴኹን በኩ አሜሪካ መንደርታ ኹን ቶማስ ጨዋይ ኒዳግ ጋብያኹም በኩ ጋብያኹ ገድን ገሪብ ሳውራን ዳንኳ ሳውራን ግላታ አከው ክቱብ ገመወል እምባሁን ኒል እንተላውት ፓርትነር ገረስደኖ እና ዓዳት ጋብ ነኽራ ኸነዲና ዓዳት የናኹል ገመን በው ነየን ኮዶ ብጀኻነስ ትግርኛ ዲ እንግሊዝ ዲ ብሊን እላ ኣኽላኹም በኩ ናት ቋላ ሁን እንሰልፍ ገምረም ብረሪ ይነዳን ጳውሎስ ዘርማርያም ሴድ ሰሰሊ ሰዋትረን ድዋልታ አስመራ እስኔኽ ሰሚናር ሊ ሰልፍ ብሊናኽ ሰሚናር እስቴኽ ንያብ ሰሚናር ብሊናኽ እስቴኽ ዋሰላን ዩኒቨርሲቲ አስመራ እስሬኽ ግን ኒል ናን ትግርኛ መሰጋገሪ ስርዓታት ኣብ ብሔረ ብሌን ኣብ ህዝቢ ብሌን ዮ ሰይከ ብሔር ይንር ግን ህዝቢ ግን ይንር ነው ናን institution rights among the ብሌን ዮ ናን ቋላ ኳርሰን ትልግት ኢኻ ካንሲተሪሲ ቁራኻ ሸንገሎ ኮዶ ካንቲራሲ ውሰነ ሳሁን ያኽጉን ንትግርኛ ግርም ኣኽሮ ከተብስሮም ብረር ግን ክሱሰን እን ጳውሎስ ንቋሉር ገውዲ ንዋስር ገውዲ ከውሱ አንቀሮ ሴኽ ቡኒ ዳርጋ research paper ይቶል ገረስሮ ኒደንብ ኒዲ ትክንዮ ጳውሎስ ርሁድ ደንብ እንተርደሪ rights of way ዲ ናን ካን ግርጊል ንኡሰሪ ውረደ ተየት ንርዲ እንመርዓዊ ረኸብ ረሳኹን ኔስ ኮደናት መርዓዊ ረዲ ስርጉድ ሰነው እንዳስላ ራሲ ምልሶት ላራሲ ኔስናት ኮደ ወልድ ማርያም ነዳን ወልድ ማርያም እክት የሎም ወልድ ማርያም ርኩል ሪረ ዋኒገው ውረም ባሁን ንኡሰሪ ዲ ራኩረን አተያኹን ያኹ ማነ ነታ ኩነ ማር መኒ፣ ጥሞረ መኒ፣ ሸባተት መኒ፣ እና ሕብሳት መኒ፣ እርኒል ከፈናኽ መኒ፣ ታኩነ ማር ማና ባርጃ ሰንገላ ታኩነ ማር ታኩን ሲ ማር ልግና ውሲኔ ለው ተዩ ንሳኖ። ነይስተከውስ ናትክ ናትክ ኒትሰምክ ንርደእ ተየውስ ንርሰርጎ ትላኽራሲ ከተበሎም በኽ ኒልቋት ነው ልረሰኖ። ኒደንብ እምበውስ ግና ይደኩ የሎም ኣከን The Role of Women in Blin Tradition ናን ኮዶ ኣማኑኤል ሻክር ኮዶ እንግሊዝ ውሰሪ ኣካን እብለት ብሌን ኣኽሊ ውሰነ ተካሁን ያኹት ኮዶ ምልምል article ከተቦም በ እና መጽሔት ከተበርገር ግን ነፍሰ ዕድምኹን ለይን ኒደንቢ ክፍለማርያም ሓምዴ Traditional Religious Customs in Blin Society ብሊነል መእኮዲ እነ ማርያምር ቀንዴልዲ ናእካን እዊግን ሃይማኖት ልመጥዋኹን፣ ዓዳት ልመጥዋኹን፣ መሌነት ላትሾምቦ አዋኺኻ አካኹን ይረርግኒ ናን፣ ግናይ ትግርኛ ሻኽቲ ሰልፍ ደንብርን ላኪን እንግሊዝ እንኮለን በኩን ኒዳግ ኒደንቢ ኮዶ ኪዳን ናሳሕ ሽንጋሌሲ ከተብረኹም ቦ ኒን ደሄይት ግን ሽንጋሌሲ ራድዮት ልፈስር ራኹምን ግድም ናን ናትክ ፈርየሎም ጀረብ ደለለይንነት እና ንኪ ይነጂናስ ቋላኹድ ክፍል ጀመል ናን አባቴ ግን ኮደ ንኽር ሽንጋሌሲ ከተቦም ኒደንቢ የማነ ሃይሉ ናን ቀሺረ ግን ንኽር ትራዲሽን ናን ኮደኒ ሕጨዲ ካንዲት ቋላኹድ ከተቦም ጳውሎስ ዲ ወልድ ማርያም ዲ ፈለኸት ኮደ ንኽር ነስ ቀፍጠነ ከተቦም በኩም በኩም ተነገሪ ወርትኖ ግናት በልንኻ እዳኖ በልንኻ ሽቡ ኣኸ ጋብዲ በኩምናት ቋልትኖ ሎም ገረስነና ደንብርን ኢል ናትከ ደንቢ ብሊና ሕላይ ለኣኽ ጥልያና ካንቲ ኮንትሮሲን ይስታኽ ከተበው ማና 672 ተርፌ 662 ከተበው ኮንትሮሲን ከተበው ጨፈረ ድሕላይ ድም ድግም ኽር ታሪክ ብሊና ክሰር ከተበው በኩ ላኪን የናት ወስን ኢሉ መን ባህሊ ያኹሊ ሽከ ወልተ ሽከ ለነተ አከውን በኩ ድነ ቋልትኖሎም ዓዳት ያኹሊ ቋልትኖሎም ገረስ ደነ ቁጣለስ ግን አትናን ወክደት ግን እናነት ገሪብ ገፍ የሎም ያኹሊ ኒሰነርጎ። መረ ትክያኹ ግን ጃርትብ ሲንኩት ኢንሻአላ ንደም ኮዶ እነ በሓርኮት ኣኻኩ እምልድ እሪ ኹድ ቦንት ጎር ሽንጋሌት ቋላኹድ ማ ወሬ ይን እሪ ዓዋዲሱ ቋላኹድ ጂንግስቲና ዝገድም ከይድ ሓቃፍ ገሪዮ ሐመድ ደኩንካ ኢንሻአላ። በስ ውሬ ነገድም ኩሰናዮ በጃኸናው ግን ኒስታ ኩልድር መህርሰው ነእሪው ነከተብሰም በውልድር መህርስኖ ገሪው ነንቲረው ስሻኽኖ ይነ ዓዋዲት ይነ ሕሽም ስኽር ከበር ድኖ ክር ተከው ንኽር መንደርትና ናብይነት ድሞ ሐመድ ደኩንካ ሬድዮረ ስሙድር እነ ይነ ሬድዮረ ሽኑረው ስሙድር ከይደ ገሪብ። ኣጀነማ ኣንኽር ተባም ድጌጃ በደሮ ግንግን ተኽልዚ ኣዳምቲ ትናን ቲ ይኹረገን እና ኣንኪ እና ኣንቋሉ ሰንገው ኮልዋኑ ሲክ ለበከ ንኪ ሰነርጋ ኹራከን ገሪኽ ገሪኽ እንቲሪ ኣስስ ጉኹን ማዓብ ቋሎ ሰነ ፍርካይ ማዓብ ልማዓበኩን ቤክሳን ኣኾ ሰነ ቤክሳን ልጋኛን ተረኩን እንበህሊንዲ ላው ላኽ እንበብዲነ ዲ ውርኮ ደላኽ ሜሩ ኣርኣት ከተቢ ኖለ ናገበ ከፊ ኣከ ገን እንበህሊን ሰእሩኑኽ ተኪስሎም ሰነሊ ናበ ገሪ ወሩን እርግኑኽ ማ ኣናን እን ኣን ኒል ለገዳኽ ወክት እንታኽሉድ ገለ ግና ይሲ ጃቢት ያኹ ኣኽነዲን እነ እንጃቢት ያኹሉድ እና ኣነ ልብ ደውሲ የኩን ግራ እንትኽርናን ነግናቲት ላት ለገደውድ ነናን ለገደውድ እንቲ እረውስ ዱሪቶሎም ኣክረን ልክ ነይት የሰና ይድኖከ ክትር ውሃ ብርርኹም ሎም ነስ ይድኖከ ግን እንትኻ ናጃብ ቋልዱኽ ኮል እርግሩኽ ሙሻ ለገድሩኽ ከረን ፈርዱኽ ኣስመረ ፈርዱኽ ናን ኮዶ ከነዳ እምበረኽ በገን እንቲ ደክረውሲ ደንቢረ ግልጭ ረቋልደን እማ ነግናቲት ዱረን ሎም ውሃ ብርርኹም ሎም ይድኖከ ግን እማ እንግምግን ናን እንግምግን ሲሬኹ በጋ እንትኻ ኣንኽር ራድዮ ረር ትኪቶም ከላኩን ነነ ነሐዋከም ኮዶ እጃብ ድኮ ደክስኖሎም ኮኖ ፍጹም ደክሶሎም ርቦ ኪዳን ናሳ ደክስኖሎም ርግት እሪውር ናሕጨደው ካንደው ገሪው ደኮ ርቦ እያ ኣነ ኣንየውር ሓዳይስ በኩሎም ይስትር ግገው መላኪን እንእምን ኮዶ ይስትሮም በኩሎም ናን ቦንት ግን ታሪክ ናክሉት ትብስነው በኩና እንከውየገው በኩሎም እርም ብነድር ኮዶ እርም ብነት ግን ብቻ ካነስ ገይኖሎም እልኒ ንግንግራ ታሪክ ሲተብድሮ ቋልዶ ወክት ኒልት ንሰነ እስትርጎኽ ወክት ኒልት ኸ ንሰነ እስትርጎኽ ይረን ትክያኹን እምቡን ትክናን ና ሽንጋሌ ና ኒት ጋቢ ንገሪውን ሽንጋሌ እውን ግን ንሓየምረ ተርሰይኹ ማና ሸንገልጋኹ ዲቢልካ ፌላ ቁራ ሸንገልጋኹ እውሰር ኮዶ ካንስረ ባለ ስግረር ኮዶ እና ንሰርጎት ንቁምቢቕዶስ ሰላን እንሲን ትልት ግን ርኢ ኮይነ ዛብረ ንራክብ በከውረን ግን እንቲ ላኽ ብህር ዲቢል ሃባኽ ባራኽ ኣኽተ ኣክረን እነ ደርብ ፍፍነ ደክቶም በኩ ውሰረኸ ና ደክሮ ሻኽቲ ራኽን ኒደኮ ሻኽ እነ ሽንጋሌኸ እውን ትልድግን ንሓየማኽ እነ ሰውረታየ ትልድግን ትግሬሲ ሽንጉል እሙት ወልድ ደይኖ ሽንጋሌት ባርኖ ኩሉ ማንሸው ግን ድኮ ግረን ትግሬ እዩ ሸንገለኒ ላኪን ማንሸው ይነኹረትኻ ግናቲት መንዶ መኹርደነ ተርሲኔ ሰና ህበው ባራ ዋሕደነ ተርሲኔ ሰና እንድጌር እንሒል ኮሚኒቲ ርኹል ገቢለቱ ኩሉ ትፍኖኽ ገቢለቱ ክፍኖ ህበው ባሮና ኣኽኖ በሊን ርገው ሰናኽር ሃስሳን ሰናኽር መርስገው ሰናኽር እሲ ኖሎም ተርስእን። ሊንገርኸን ሽንጋሌደውሲ አረኸኒውስ ለብታኽ ሚሮግን ሚሮትል ፈርዶ ሰነንቲ ሽከሌንገ ድምሮ ሰነ ውር ሰዋተር ድምሮ ሰነ ውር ገለ አንድ ኮ ኔስኮ መርሳሕርጉ ይሩ ከውሱኑ ግናኽሱ ሰግረን ደርብድ ወቃይ ረኹም ክርኹን ድጌትል። እመ ናን ሙት ከታበ ናን ደገጊነው ልከታበይናኾ እንከውሱ ነፍዐው እንገሪኹም ሚሮትል ደረገው ወልተለንገተልገየው ላኪን ድጌትል ነፍዐው ግን ወገ ኔናን ሽንጋሌትል ሐሰርተ ግነ ሪኹ ነፍዐና ኩሉም ኩነኹን ኮሚኒቲ እንገቢለሲ። እመ ውሬ ከዮ ግን ላኹክ ኒግምሰነ የድማን ኪዳ ኩለ ላኹክ ኒግምሰነት ይንርነውሲ ይነደንቡል ደኩስነን ውረድ ዓዳት ይስተው ገቢለት ማል ግን እነ ገቢለት ኒንኻ ግናቲት ገቢለትሊ ናዋንትነ እደነው ግን ግረ ከፍስሮ ቤት ትምህርቲት መርድረው አኽላ ንካኽራሲ ክንደንበኸ ገድሙ እንሻላ መርድነሎ ንድኩ ዳህነዲ። ኒልት ኮደ ዶክተር ገሪዮ ሐመደ ኩን ከድሞ እንሻላ ገድም እሪኹ ጠረርስኒ ሎግን ተወኩለ ደንበር ኳራኽር ኪድ ሐቃፍ። ኪድ ሐቃፍ ማ። ይነትነበኪሶኽ ምርወት ይነኮኽ ተናር ተክለቢሶኽ። ወሊላ ዳቲና ብሊነው ላሎ የናት ከተማ ብርየነው ወሊላ ስስይት ጎልየዲ ላሎ የብርየ ምልምል ሆርየዲ ላሎ የአዳቲና ብሊነው ላሎ የንክ ጀረብነ ብነው አዳቲነው ይነሰር ኮይነ ሐበን አዳቲነው ሐበን ይና ብሊነው ሕሽም ይና ብሊነው። ወሊለ ከለምቡረ ይምይመው ላሎ የቂርስ ወንጀል ንክነው ወሊለ ጎል የጀዋ ነክስነው ላሎ የንክ ጀረብ ነብነው ላሎ የከሊድማት ነርዲ ላሎ የላግባርድ ከበርዲ። አዳቲነው ይነሰር ኮይነ ሐበን አዳቲነው ሐበን ይና ብሊነው ሕሽም ይና ብሊነው። ወሊለ ሔለተከ ወራዚ ላሎ የከረረ ያሰማዲ ወሊለ መጀርገበ ካቡሩ ላሎ የሌሌ ወሳቡሩ ላሎ የሶሚየ ጀፈረ ላሎ የነግና ጀመረ። አዳቲነው ይነሰር ኮይነ ሐበን አዳቲነው ሐበን ይና ብሊነው ሕሽም ይና ብሊነው። ወሊለ አዳቲና ብሊነው ላሎ የናት ከተማ ብርየነው ወሊለ ስስይት ጎልየዲ ላሎ የብርየ ምልምል ሆርየዲ ላሎ የአዳቲና ብሊነው ላሎ የንክ ጀረብነ ብነው። አዳቲነው ይነሰር ኮይነ ሐበን አዳቲነው ሐበን ይና ብሊነው ሕሽም ይና ብሊነው። ከብቲ ዮቕጋድም ጋብ ስዊሩ ይነ ጋብት መደር ንኹን ይነ ሕልባ ቁርድቲ ጢላይ ዋዲው ባሸር ንኹን። እብንትዋን ሰማቢስቱ ይነ ካሊት ሓጋል ንኹን ይነ ከድት ፈጃይ ንኹን። እመ ገድም ሕሹማን ሬድዮረር ሸኑረንቲ ንኪር ስታት ነተመምህምቦ። ንኪር ስታት ስደለምደው አሚነ ገብረመድህን፣ ሙስየ ግርማይ፣ አማኑኤል ሻክር፣ ዳዊት ክፍሎም ግን። ኒሰነኸር እንተ ድግጃኸር ለቴሱስ ተስፋይ ግን። ኡናር ደንበሪል እር ስታት ደረር ስኒናሲ ፒሰር ዳሕና እጅ ሐቀፋ።